ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዳ አትሌኮ አኽባር ቀድም እግልኩም ወክማል ሙድሄ ሰልፍ ለዐባይ ርእሱም። ዮም ዲብ አቃሊም እበ ገብአ መርመራታት ሰማን መዋጥን ኮሮና ክምሰል ረክበዮም ተአከደ። መአሰሰት መውል ወራታታ እት አቅሊም ዐንሰባ ለቤቶም እጅትማዕ ሰርገለት። እት አቅሊም ግብለት በሐር ቀየሕ ዐዋዲ ዴራይ ለጌምም ህድግ ገአ። ስካን አቅሊም ሐሰካ ናይ ሱርያ ህለዮት አሜሪካ እተ ዐድ እግል ልትላከው። ኢራን እብ መቅደረት ኖሳ ሐዲስ ሰዋሪክ ባሊስቲክ ክም ጠወረት ወመልከታት አመረት። ስሉሓም እት ጅምሁርየት ኮንጎ ህጁም ወደው ወአርበዓ ሰብ ደሐኔ ቀትለው። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ መርመራ ወክልኩል አቃሊም ምግብ፣ ግብለት ወቅብለት በሐር ቀያሕ እበ ገአ መርመራታት ላቦራቶሪ፣ ሰማን መዋጥን ቫይረስ ኮሮና ክም ረክበዮም ተአከደ። ህቶም ህዬ አርበዕ ምን መራክዝ መርመራ አቅሊም ምግብ፣ መሳክቦም ህዬ ገጀረት፣ ድባርዋ ወሰንዓፈ፣ ሰለስ ምን መራክዝ መርመራ ዐረዛ፣ ዐዲ ቀይሕ ወማይ ዓይኒ አቅሊም ግብለት፣ ክምሰልሁመ ኦሮ ምን መርከዝ ክልኩል ባጽዕ አቅሊም ቅብለት በሐር ቀያሕ ቶም። ልክና እንደ ሀላ፣ ቫይረስ ኮሮና እንደ ረክበዮም፣ ከእት እስብዳልያት መራዐየት ገብእ እግሎም ለዐለው ስስ ምን አቅሊም ምግብ፣ ሰማን ምን አቅሊም ቅብለት በሐር ቀያሕ፣ ስዕ ህዬ ምን አቅሊም ግብለት፣ እብ ዓመት 23 መዋጥን እንደ ሐየው ትሳርሐው። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክለ ዮመተ፣ 9660 ባጽሕ ሀላ። 9434 ምን እሎም እንደ ሐየው ለትሳርሐው፣ 102 ለመውተው ወ124 አስክለ እት እስብዳልያት መራዐየት ትገብእ እግሎም ለህሌት ቶም። ውዛረት ዓፍየት፣ 10 ፌብራይር ሰነት 2022። መአሰሰት መውል እት አቅሊም ዐንሰባ ወራታታ ለጌምም እጅትማዕ እት መዲነት ከረን ሰርገለት። እሊ ለከስስ ተቅሪር ብና፣ ተፋሲሉ ሄኒ ምን ሓምድ አቡበከር። በርናምጅ ሰልፈት ወተድበሮት መውል አብካት ሽቁል እንደ ከልቀ እተይ እግል ዓበዮት እበ ወድዩ ጅህድ፣ ምስል አጅህዘት ሰብ ሽርከት እብ መትዓዋን ዝያድ እግል ልክደም እሉ፣ ሓክም እቅሊም ዐንሰበ ሰፊር ዐብደለ ሙሰ ለሙአሰሰት እተ ወዴቱ ጌማም እቱ አትፋቀደ። እት ዮም 8 ፎብራይር እት መዲነት ከረን እተ ገብአ ጌማም፣ ለመውል ምስል እዳራት እበ ወድዩ ጅህድ፣ መትመዳዱ እንደ ወሰዐ ለኢትበጸሐ ሙዲርያት፣ እዳራት ደዋይሕ ወዐዶታት እግል ልብጸሕ ለልትሐመድ ካድም ሰጅል ክምሰል ሀለ ሸረሐ። መስኡል ሙአሰሰት መውል እት እቅሊም ዐንሰበ አሰይድ ገይትኦም ሀብተጼን እተ ቀደመዩ ተቅሪር፣ ሀደፍ ለሙአሰሰት ናይ ብሕተ ሙአሰሳት እንደ ትናየተ፣ እብ መጆቡ ህዬ መናበረት ምዋጥኒን እግል ትስነ ክምቱ እሸሬሕ፣ እተ እቅሊም ምን 91 እዳረት ደዋይሕ እተ 90 ክም ከድሞ አፍሀመ። ለሙአሰሰት እት ስዕ ሙዲርየት ዐንሰበ ክምሰሌሁመ ሙዲርያት መንሱረ ወከርከበት እቅሊም ጋሽ በርከ፣ 11692 ዘቡን ክምሰል በ ለሸርሐ አሰይድ ገይትኦም፣ ደዓም 27 ሚልዮን ናቅፈ፣ 74 ምእታይት አዋልድ አንሳት ለልትረከቦ እቱ ዘባዩን እቱ ክምሰል ወዘዐ፣ ወ31.8 ሚልዮን ናቅፈ ክምሰል ጀምዐ አትአመረ። መታክል እበ ከስስየት ድዋራት ረዪም ቼክ ልሙድ ምን ኢገብአ፣ ወእግል ሰልፈት ለልትሀየብ ማል እት ወክዱ ኢመትአከቡ፣ ክምሰሌሁመ መጋድዕ ከደማት መዋሰላት ለእግደ ክምሰል ዐለው ሸረሐ። ናይ ዶሉ መመቅረሓይ ሽቁል መውል አሰይድ ታፍለ አስመሮም እብ ተረቱ፣ መናበረት ምዋጥኒን እግል ትስኔ ምን አግደ ሀደፍ ናይለ ሙአሰሰት ክምቱ ሸሬሕ፣ እት ሐርስ፣ ዐማር ጀራዲን፣ ተዋብ ንዋይ ወእት ብዕድ ወራታት ተጃረት ለገብእ ፊራሮ እግል ልዕበ ገአ ምን ገብእ፣ ጅህድ ሸቃለ ናይለ ሙአሰሰት ወፈሀም ሸዐብ እግል ልትወቀል ሰበት ቡ፣ እብ መትሰባል እግል ልትከደም እሉ ክምሰል ወጅብ ወደሐ። እት እቅሊም ዐንሰበ እት ሐንቴ አፈረዐት ከረን፣ ዔለ በርዕድ፣ ሐመልማሎ ወሐጋት ለከድመ 137 ባንከ ደገጊት ሀለያ። እት አቅሊም ግብለት በሐር ቀያሕ ዲብ አዋልድ መደረት ለሰብብ ዐዋዲ ዴራይ እግል ዳፍዖት ደዓም ለትሰርገለ ወራት ወፍገሪቱ ለጌምም ህድግ ዮም 8 ፌብርዋሪ ገአ። ናይ ዶሉ መስኡል ፈርዕ ውዛረት አሰይድ መሐመድ አንዋር፣ እብ ደረጀት አቅሊም፣ ሙዴርያት ወእዳራት ደዋይሕ ለሀለ እለን ልጃን ለሰርገለዩ ወራታት እበ ከስስ እተ ቀደመዩ ተቅሪር፣ ፈዛዐት እግል ወቀሎት አትፋዝዖት ክምሰል ገአ ወእት ኩለ አካናት ለልትረከበ ናይ ለመድ እም ወልዳት ተእሂል ክምሰል ተህየበየን ሸርሐ። እብ አሳስ ለሕፍዝ ክሽቦ ወህዳይ ስነት አዳም ለኢተመያ እግል ዳፍዖት ወአስረቶት ጅህድ ትሩድ ክምሰል ለአትሐዜመ አትፋና። መሻርከት ህዬ እተ ትቀደመ ተቃሪር ወለፈግረ ሐዲስ በራምጃት ሽቅል ለቦም ረአይ ቀደመው። ርኢስ ልጅነት ዳፍዖት ዐዋዲ ዴራይ፣ ሙዲር ዓም ቅስም ክዳማት እጅትማዕየት እዳረት አቅሊም አሰይድ ሑመድ ዐሊ እት ካቲመ እተ አስመዐ ከሊመት፣ ዐዋዲ ዴራይ እግል ዳፍዖት ጅህድ ሕበር ምህም ክምሰልቱ እንዴ ሸርሐ፣ በራምጃት ሽቅል ሰነት 2022 እግል ልሰርገል ሕድ ለሸብህ ጅህድ እግል ልደቀብ ትፋና። ተጀሙዕ ሸባባት ጀብህት ሸዕብየት እግል ዲሞቅራጥየት ወዐዳለት ዶር መጅተማዕ እት መትቀዳም ወጠን እባ ልብል አርእስ እታ ትነዘመት መሓደረት እት በራምጃት መዳፍዓት ሀድጋ። እታ ዮም 6 ፌብርዋሪ እት ሰፋረት ደውለት ኤረትርያ እት ጅምሁርየት ግብለት ሱዳን ለተሄበት መሓደረት፣ መስኡል ቀድየት ጃልየት ወጋራት ሸዐብ አሰይድ ፉአድ መሐመድ፣ ተጠውር ወጠን ወመጅተማዕ ዶር ሕኩመት ሌጣ ክምሰል ኢኮን፣ ዶር መዓያ ወተጀሙዓትመ ምህም ክምሰልቱ እንዴ ሐበረ፣ እት ካርጅ ለነብሮ ኤረትርዪን እብ ዓመት፣ እት ግብለት ሱዳን ለነብሮ ህዬ እብ ፍንቱይ እት ብናእ ወጠን ዶሮም እግል ለአግዱ ትፋና። ሰይድ ፉአድ እንዴ አትለ፣ ሐሸሞት ሽቁል፣ ዋጅብ መትነፍዖት ወቅት፣ ፈተ ዕልም ወተዕሊም፣ ፍጥር ወምህዞ ወምን መሳልሕ ኖስ መሳልሕ ወጠን አውለውየት ሂበት፣ ምን አግደ ታክያት መትቀዳም ክምሰልቱ እንዴ ሸርሐ፣ እት ኤረትርያ እብ ጅህድ ሸዐብ፣ ሕኩመት ወጀብሀት ገብእ ለሀለ ካድም እግል ልትዐወት፣ ምዋጥኒን ፈዛዐቶም እንዴ ወቀለው መሰባል እግል ልክደሞ ትፋና። መሻርከት እብ ተረቶም፣ ውሕደት ወፈዛዐት ኤረትርዪን እብ ዓመት ሸባባት ህዬ እብ ፍንቱይ እንዴ ትወቀለት፣ ዐቦት ኤረትርያ እግል አከዶት ፊና ለኢለአትሐዝዩ ወጠንያይ ዳይ ሰበት ቱ፣ መጅተማዕ እሊ እንዴ ፈሀመ፣ እብ አፍራድ ወእብ ሕበር ዝያድ መትሐሳር እንዴ ሀበ እግል ልክደም እግሉ፣ ለለአትሐዜ አትፋዝዖት እግል ልግበእ መዳሊቶም አከደው። መአሰሰት ከደማት መዋሰላት ሸዐብ ሐራት እት ከጥ ባጽዕ በዳ ርቱብ ከደማት አንበተት። መትአንባት ለክድመት እታ ድዋራት ለዐለ እግሎም መሓግዝ መዋሰላት መርሀዮ ዐቢ ክምሰልቱ ለሐበረው ለስካን፣ ለከደማት ዳይም እግል ልግበእ እት አትሳናይ ናይለ ከጥ ዝያድ ክምሰል ከድሞ አከደው። ቀደም እለ፣ እብ መካይን ጽዕነት ዝያድ ክልኤ ሳዐት ነእሰ ለዐላ ምን ወአስክ ገልዐሎ በዳ፣ አዜ እብ 30 ነቅፋ እሰር ሳዐት በጽሑ ክም ሀለው ለሐበረው ለሀይበት ረአይ፣ ለከደማት እግል ስካን እብ ዓመት እግል ሐማይም ወዐመሴ ፍንቱይ መርሀዮ ካልእ ክምሰል ሀላ ወደሐው። መስኡል እዳረት ደዋይሕ በዳ አሰይድ እድሪስ ዑስማን እብ ተረቱ፣ ኢመትወጣይ አግቡይ እት ሐረከት ሸዐብ ተእሲር ከልቅ ክምሰል ዐላ፣ መትአንባት ከደማት መዋሰላት ሐራት ላኪን፣ እት ተጠውር እቅትሳድ ለድዋር ዶር ምህም ክምሰል ቡ ሸርሐ። መሕበር ወጠን ምስኩናም ሐርብ ኤረትርያ ምን መሕበር ተዓውን ኤረትርዪን ስካን መዲነት ፒቺኖ ስዊዘርላንድ ሰዳይት አላት ረክበ። ለእት ዮም 9 ፌብራይር ለተህየበ አላት፣ ዐረባት ምስኩናም በህለት ዊልቸር ወአርበዕ ዕቅቡ እግል ሐረከት ለሰደ ምርኩሽ ክምሰል ሸምል፣ እተ መሕበር መስኡል ቅስም መትነዛም ወሐብሬ አሰይድ መሐመድ ኑር እድሪስ ሸርሐ። ለሰዳይት እለ አተላላይ ናይለ እት ለትፈናተ ርክን ዐለም ለልትረከቦ መዋጥኒን ሕሱራም፣ እግላ መሕበር እት ለትፈናተ አውካድ ለወድወ ሰዳይት ተ። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። ስካን አቅሊም ሐሰከ ናይ ሱርያ፣ ኢቃኑንያይ ሀለዮት አሜሪካ እት ዐዶም እግል ለአክትም ለልትላከ አሴራር ወደው። እተ አሴራር ለሻረከው ሱርይን፣ እምበል ፈስሕ ሕኩመት ሱርያ ዐመልያት ዐስከርየት ትወዴ ለህሌት አሜሪካ ወእባ ለልትሰደው ስሉሓም ሚሊሻ፣ መደንይን እብ ብዝሐ እታ ልትረከቦ እቱ ድዋራት ለአተላልዉ ለህለው ህጁማት ሰቀው። አምሪካ እተ ሐልፈ አምዔላት እት ጃምዓት ሐሰከ እበ ወዴት ህጁማት፣ ለመብና ምስል ታምም መምተለካቱ ክምሰል ደመረ ወበራምጅ ደሪስ ወአድረሶት ክምሰል አትካረመ ተቃሪር ለአፍህም። ለመሴረት እተ ሀበወ ሐብሬ፣ እበ ህጁም ኩልየት ሐርስ ሐሰካ ክምሰል ደመረትመ ሸርሐው። ኢራን እብ መቅደረት ኖሰ ሐዲስ ሰዋሪክ ባሊስቲክ እንደ ጠወረት እት ክብት ድፈዓ ክምሰል ሓበረቱ አትአመረት። እሊ ሀደፉ እግል ልብጸሕ መቅደረት ዛይደት ክም ቡ ለትሸርሐ ዘመናይ አስለሕ፣ 1450 ኪሎ ሜተር እግል ልትፌተት ክም ቀድር ቃደት ዴሽ ኢራን ሐበረው። ለሰዋሪክ መቅደረት ዐስከርየት ኢራን ዲብ አደቀቦት ወፈርሀት ካርጅ እግል ዳፍዖት ተረት ዛይደት ክምሰል ቡ ለቃደት ዴሽ እብ ተውሳክ ለአክዶ። ኢራን እብ መቅደረት ኖሳ ለጠወረቱ ሰዋሪክ እሊ ናይ አዜ ሰልፍ ኢነታ ክምሰል ኢኮንቱ ተቃሪር ለለአፍህሞ። እሊ ሻፍግ ተጠውር ዐስከርየት ናይ ኢራን፣ አምሪካ እት መንጠቀት ምግባይ ምፍጋር ጸሓይ እግል ቲደዩ እግላ ለተሐዘ መትመዳድ መታክል ክምሰል ገብእ እተ ሜምረት ዐስከርየት ለሐብሮ። ጅንስየቶም ለኢትደሌት ስሉሓም እት ዮም 9 ፌብራይር እት ምፍጋር ጸሓይ ጅምሁርየት ኮንጎ እባ ወደው ህጁም ዝያድ 40 ሰብ ደሓን ክምሰል ትቀተለው ትሸርሐ። እሊ እብ ትሉሉይ ለልትረአ ዲብ አቅሊም ኢቱሪ መዓስከር መትሻዕትረት ለገአ ህጁም እብ አምር ሰብ ደሓን ለአመማ ክምሰልቱ ቱ ሰብ መዝ ኮንጎ ለለሐብሮ። እሊ ህጁማት እሊ ህዬ መርባት ናይላ ዴሽ ሕኩመት ጅምሁርየት ኮንጎ እት ረአስለ ሱልሓም ለወድዩ ዐመልያት እግል አቅሰኖት ክምሰል ገብእ ወግም ሀላ። እርሃብ እግል አስረቶት እባ ልብል እት ጅምሁርየት ኮንጎ ፍሩር ለሀለ እድንያይ ዴሽ ሕፍዝ ሰላም፣ አስክ እላ ክም ኢአውቃ ተጠውራት ለመንጠቀት ምን ቅሩብ ለደሉ ጀህት ለሐብሮ። አርእስ ለአክባር እብ ድግማን። ዮም እት አቃሊም እበ ገአ መርመራታት ሰማን መዋጥን ኮሮና ክም ረክበዮም ተአከደ። መአሰሰት መውል ወራታታ እት አቅሊም ዐንሰበ ለትየመም እጅትማዕ ሰርገለት። እት አቅሊም ግብለት በሐር ቀየሕ ዐዋዲ ዴራይ ለትየመም ህድግ ገአ። ስካን አቅሊም ሐሰከ ናይ ሱርያ ሀለዮት አሜሪካ እተ ዐድ እግል ለአክትብ ልትላከው። ኢራን እብ መቅደረት ኖሳ ሐዲስ ሰዋሪክ ባሊስቲክ ክም ጠወረት ወመልከታ አትአመረት። ሱሉሓም እት ጅምሁርየት ኮንጎ ህጁም ወደው ወ40 ሰብ ደሓን ቀትለው። ሐይሳም መተቅብለትና አክባር እትላ ቱማም ህሌና፣ ምስላ ታርፍ ለሀለ በርናምጃትና ነሐብከኩም ወሽኩረን።